ཨ་ཀཱཤ་ཝཱ་ཎི་གླེ་ཨིན། ཀ་སེ་ཏེ་དབྱངས་ཅན་སྒྲོལ་མ་ནེ་གནས་ཚུལ་གསན་ན་མཛད། བུ་མོ་གུན་ལ་ལོག་ས་བྷ་དང་རྒྱལ་ཁག་གི་ཁྲིམས་བཟོ་ཚོགས་པའི་ནང་ང་གོ་གནས་སུམ་ཆ་ཧྲིལ་ཏེ་བཏང་ཅེས་སི་ཁྲིམས་འཆར་ལ་དེ་རིང་ལོག་ས་བྷའི་ནང་ང་གསུང་གྲོས་མཛད་དེ་འཇིག་བཏང་ཨིན་ནོག། ཐོ་རེ་ནེ་ཕར་ལ་ལ་དྭགས་དགའ་སྟོན་རྩི་ཅེས་འགོ་འཛུགས་ཆ་ཅེས་ཨིན་ནོག། དགའ་སྟོན་སེབ་ཊེམ་བར་ཟླའི་ཚེས་24ཚུགས་པ་རྩི་ཅེས་ཨིན་ནོག། ཨའི་སྤོརཊ་ཨོར་ག་ནའི་ཟེ་ཤན་ནི་ཐུགས་རྗེ་ཞིག་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་གཙོ་གཞུང་ངི་གཞོན་ནུའི་དོན་ཚན་དང་རྩལ་དབྱངས་སི་དྲུང་ཡིག་དང་མཉམ་པོ་ཐུག་ག་མཛད་དེ་ཨིན་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་དང་མཉམ་པོ་གསན་ན་མཛད། ལོག་ས་བྷའི་ནང་ང་བུ་མོ་གུན་ལ་ཧྲིལ་ཏེ་གོ་གནས་བཏང་ཅེས་སི་ཁྲིམས་འཆར་ལ་སྣང་བ་ལེན་ཅེས་ལ་དེ་རིང་གསུང་གྲོས་མཛད་དེ་འཇིག་བཏང་ཨིན་ནོག། ཁྲིམས་འཆར་རི་ནང་ང་ལོག་ས་བྷ་དང་རྒྱལ་ཁག་ཁྲིམས་བཟོ་ཚོགས་པའི་ནང་ང་བུ་མོ་གུན་ལ་གོ་གནས་ཧྲིལ་ཏེ་སུམ་ཆའི་ཐོག་ནེ་སལ་ཅེས་སི་ཁྲིམས་འཆར་མཛད་དེ་ཡོད་ཁན་ལ་སྣང་བ་ལེན་ཅེས་ཨིན་ནོག། རྩ་ཁྲིམས་སི་128བཟོ་སྐྱོར་རི་ཁྲིམས་འཆར་དང་པར་ལི་མེནཊ་ནི་ནང་ངོ་སྤྲོད་མཛད་དེ་ནོག། འི་ཁྲིམས་ལ་ན་རི་ཝན་དན་ཨ་བྷི་ཡ་ན་མིང་ག་མངོན་ཅེས་ཨིན་ནོག། ཁྲིམས་འཆར་རི་སྐོར་ལ་སྲིད་དི་སྡེ་སོ་སོ་གུན་ནེ་གསུང་གྲོས་མཛད་དེ་འཇིག་རང་རང་བསམ་འཆར་གུན་མངོན་བཅུག་ག་མཛད་དེ་ནོག། ནང་བློན་ཨ་མིད་ཤའི་བུ་མོ་གུན་ལ་ཧྲིལ་ཏེ་གོ་གནས་བཏང་ཅེས་སི་ཁྲིམས་འཆར་ལ་ལོག་ས་བྷའི་ནང་གྲོས་བསྡུར་མཛད་ཁན་ནི་ནང་ང་འི་ཟུག་མོལ་ལ་མཛད། कल का दिन भारतीय संसद के इतिहास में स्वर्ण अक्षरों से लिखा जाएगा। कल गणेश चतुर्थी थी, कल संवत्सरी थी, कल नए सदन का पहली बार कार्य का श्री गणेश हुआ और कल ही के दिन वर्षों से जो लंबित था, वो महिलाओं को आरक्षण अधिकार देने का बिल इस सदन में पेश हुआ। माननीय अध्यक्ष जी, आपके माध्यम से मैं इस सदन के नेता और देश के प्रधानमंत्री श्रीमान नरेंद्र मोदी जी को हृदय से साधुवाद देना चाहता हूं कि 140 करोड़ की आबादी में 50% जिसका हिस्सा है, वो मातृशक्ति को साच अर्थ में सम्मानित करने का काम माननीय प्रधानमंत्री जी ने किया है। ལ་དྭགས་དགའ་སྟོན་ཐོ་རེ་ཡང་ན་སེབ་ཊེམ་བར་ཟླའི་ཚེས་21ནེ་ཕར་ལ་ཚེས་24ཚུགས་པ་རྩི་ཅེས་ཨིན་ནོག། ལ་དྭགས་དགའ་སྟོན་ཐོ་རེ་སྔ་ཏོག་གླེ་ནང་ང་ཤེས་རིག་གི་ཁྲོམ་སྐོར་ཆེན་མོ་ཞིག་ཕིང་ཅེས་དང་མཉམ་པོ་འགོ་འཛུགས་ཆ་ཅེས་ཨིན་ནོག། དགའ་སྟོན་ནི་འགོ་འཛུགས་རྟེན་འབྲེལ་སྤོ་ལོ་ཐང་ངི་ཀ་མཛད་ཅེས་ཨིན་ནོག། འི་ཏུས་སྲིད་སྐྱོང་གཞོན་པ་ཌོག་ཊར་བི་ཊི་མི་ཤྲ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཅེས་ཨིན་ནོག། སྡེ་དཔོན་བཀྲ་ཤིས་རྒྱལ་མཚན། མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་དང་བསླབ་སྟོན་པ་ཌོག་ཊར་པ་ཝན་ཀོཊ་ཝལ་རྩི་བའི་སྐུ་མགྲོན་ནི་ཚུལ་ལ་ཐུགས་ས་མཛད་ཅེས་ཨིན་ནོག། ཞག་བཞིའི་དགའ་སྟོན་ནི་ནང་ང་ལ་དྭགས་སི་ལུགས་སྲོལ་ལི་འདོན་ཐང་ཐག་བཟོའི་འགྲེམས་སྟོན་མ་ཚད་གློག་བརྙན་དང་གཞན་ཡང་སྒྲིག་རིམ་སྣ་ཚོགས་ཤིག་གཟིགས་ར་ཕུལ་ཅེས་སི་སྒྲིག་རིམ་མཛད་དེ་ཡོད་དེ་ནོག། ཁེ་ན་ཌའི་ནང་ང་རྒྱ་གར་རི་ཁྲོམ་མི་གུན་ནི་རྒྱབ་འགལ་ལ་ཁྲིམས་འགལ་ལི་ལས་དང་ཚོད་ཆད་མང་པོ་ཞིག་བྱུང་ངིན་ཡོད་ཁན་ནི་གནས་ལུགས་ལ་གཟིགས་ཏེ་རྒྱ་གར་གཞུང་ངི་ཏེ་ཡུལ་ལི་ནང་ཡོད་ཁན་ནི་རྒྱ་གར་པ་ཁྲོམ་མི་གུན་ལ་ལབ་སྟོན་ཞིག་སྤེལ་ཏེ་ཡོད་དེ་ནོག། ཕྱིའི་དོན་ཚན་ནི་བློན་ཁུངས་ངི་ཁེ་ན་ཌའི་ནང་ང་བཞུགས་ཏེ་ཡོད་ཁན་ནི་རྒྱ་གར་པ་ཁྲོམ་མི་དང་སུ་ཞིག་ཏེ་ཡུལ་ལི་ནང་ང་སྐྱོད་དེ་ཡོད་ཁན་གུན་ལ་རང་རང་ངི་ཤང་བཞུགས་ཤེས་ལ་བསླབ་བྱ་སྤེལ་ཏེ་ཡོད་དེ་ནོག། ལབ་སྟོན་ནི་ནང་ང་ཉེ་ཐུབ་རྒྱ་གར་རི་རྒྱབ་འགལ་ལི་ཅོ་ཅེས་ཞིག་ག་མི་འགྲིག་པ་སྟན་ཁན་གུན་ནི་བཞག་སྟེ་རྒྱ་གར་རི་དཔོན་པོ་དང་ཁྲོམ་མི་གུན་ལ་འཇིགས་པ་སྟན་ཁན་ནི་གནས་ཚུལ་འབྱོར་ཏེ་ནོག། བློན་ཁུངས་ངི་རྒྱ་གར་རི་ཁྲོམ་མི་གུན་ལ་ཁེ་ན་ཌའི་ནང་ང་གནས་ལུགས་འཇིགས་པ་ཡོད་ཚེ་ཀ་ཙམ་ཉན་མི་སྐྱོད་ཅེས་ལའང་མོལ་ཏེ་ཡོད་དེ་ནོག། ས་བི་ཡུལ་ལི་ནང་ང་འགོ་པ་དང་མེམ་བར་མངའ་སྡེ་དབུ་སྐྱོང་དང་འཐུས་མི་དགེ་སྐུལ་ཚོགས་པ་ཨ་མ་ཚོགས་པ་དང་ཨ་ཡུ་ཚོགས་པའི་འཐུས་མི་ཚང་མའི་ཐུན་མོང་ངི་ཚོགས་པ་ཞིག་ཚོགས་ས་མཛད་དུས། བག་སྟོན་སྐྱིད་སྟོན་ནི་རིང་ལ་ས་བུ་དང་ལ་དྭགས་སི་སྔོན་མའི་ལུགས་སྲོལ་བདེ་མོ་དང་བཟང་པོ་གུན་ལ་མདུན་བསུ་ཅེས་དང་དེང་སང་དར་ཁྱབ་ཆེན་ཡོད་ཁན་གུན་རྒྱབ་བ་སྐྱུར་ཅེས་ལ་ཐག་བཅད་ལེན་ན་མཛད་དེ་ནོག། ཚོགས་པའི་ནང་ང་བག་མ་རྩིས་ནང་བཞིན་བཏང་ཅེས་ཐད་དེ་བག་མ་བཏང་ཅེས་སི་རིང་ལ་དང་དེ་རིང་དར་ཁྱབ་ཆེན་ཡོད་ཁན་པེ་ནེ་མང་པོ་མི་ཁྱེར་ཅེས། བག་མ་ཁྱོང་བའི་སྐབས་ལ་སྐལ་ཅོར་ཉན་དུས་ད་མན་བཏང་ནང་མ་བཏང་ནང་བག་སྟོན་ལ་སྲུམ་མི་བཀོལ་ཅེས་དང་ཀེག་བཅད་ཅེས་སི་སྲོལ་འགོ་འཛུགས་ཆེན་ཡོད་ཁན་བོ་ས་བུའི་ནང་ང་མི་མཛད་ཅེས་སི་ཐག་བཅད་ལེན་ན་མཛད་དེ་ནོག། བག་སྟོན་ནི་སྐབས་ཕ་མ་ཨ་ཞང་མིང་སྲིང་གུན་ལ་མ་གཏོགས་གཞན་ཡང་གཉེན་དྲུང་ཚང་མ་ལ་མགུལ་དར་མི་སྐར་ཅེས་སི་ཐག་བཅད་ལེན་ན་མཛད་དེ་ཡོད་ཁན་ནི་སྐོར་ལ་གསལ་སྤེལ་ཡི་གེ་ཞིག་གི་ནང་ཤད་ད་མཛད་དེ་ཡོད་དེ་ནོག། ཨི་གནས་ཚུལ་གུན་ཨ་ཀཱཤ་ཝཱ་ཎི་གླེ་ནེ་གསན་ཅེས་ལ་ཕུལ་ལེན་ཅིག་བཏང་ཨིན། ཨའི་སྤོརཊ་ཨོར་ག་ནའི་ཟེ་ཤན་ནི་ཐུས་སྡེ་ཞིག་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་རྒྱ་གར་གཞུང་ངི་གཞོན་ནུའི་དོན་ཚན་དང་སལ་ཡངས་སི་དྲུང་ཡིག་སུ་ཇ་ཏ་ཅ་ཏུར་བེ་དི་དང་ཐུག་ག་མཛད་དེ་རྒྱ་གར་རི་ནང་ང་ཨའི་སི་ཧོ་ཀི་ཡར་རྒྱས་དང་འབྲེལ་ཏེ་དོན་ཚན་ཁག་ཅན་གུན་ནི་སྐོར་ལ་དྲན་སྐུལ་ཡི་གེ་ཞིག་སལ་ལ་མཛད་དེ་ནོག། ཐུས་སྡེ་ཁྲོད་ཨའི་སི་ཧོ་ཀི་ཕེ་ཌེ་རེ་ཤན་ཨོཕ་ཨིན་ཌི་ཡའི་ཁྲི་པ་རྣམ་རྒྱལ་དབང་ཕྱུག་རྒྱལ་པོ། ཨའི་སི་ཧོ་ཀི་ཨེ་སོ་སི་ཨེ་ཤན་ཨོཕ་ལ་དྭགས་སི་དྲུང་ཡིག་པི་ཊི་ཀུན་བཟང་གུན་ཐེ་ཏེ་ཁོང་གུན་ནི་སལ་ཡངས་སི་དྲུང་ཡིག་ག་སྐལ་ལ་དོན་ཚན་གུན་ནི་སྐོར་ལ་ཤད་ད་མཛད་དེ་ནོག། ཨིན་ན་ཐུས་ལ་ཁོང་གུན་ནི་ཨའི་སི་ཧོ་ཀི་ཨེ་སོ་སི་ཨེ་ཤན་ཨོཕ་ལ་དྭགས་ལ་དྭགས་དབུས་གཞུང་མངའ་སྡེའི་ནང་ང་ཚིར་ནང་བཞིན་ངོས་འཛིན་ཐོབ་སྟེ་ཡོད་ནའང་སྔོན་མ་ལོའི་ནང་ང་ཡུལ་ལི་ཟླ་ནི་ཨའི་སི་ཧོ་ཀི་འགྲན་བསྡུར་རི་རིང་ལ་རྩིས་མེད་ཅོ་ཁན་ནི་སྐོར་ལ་ཧྲུག་ཞི་མཛད་དེ་ནོག། ཁོང་གུན་ནི་ལ་དྭགས་སི་ནང་ཨའི་སི་ཧོ་ཀི་ཡར་རྒྱས་སི་ཕིའ་སྐབས་མང་པོ་ཡོང་ཁན་དང་རྩལ་དྲག་པོ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་ཨའི་སི་ཧོ་ཀི་ཨེ་སོ་སི་ཨེ་ཤན་ཨོཕ་ཨིན་ཌི་ཡའི་ཕྱོགས་ནེ་རོགས་འབྲེལ་མཐར་སྐྱེལ་སལ་ཅེས་སི་ནང་ཕྲང་པོ་མ་ལུས་ཁན་ནི་སྐོར་ལའང་ཤད་ད་མཛད་དེ་ནོག། ཨིན་ན་ཐུས་ལ་ཁོང་གུན་ནི་ཨའི་སི་ཧོ་ཀི་ཨེ་སོ་སི་ཨེ་ཤན་ཨོཕ་ཨིན་ཌི་ཡའི་ཕྱོགས་ནེ་ལས་ཀ་རྩ་ཅན་རིགས་ཀྱི་ནང་ཕྱི་གསལ་ནང་གསལ་མེད་ཁན་ནི་སྐོར་ལ་ཉེས་འགེལ་བཀལ་ལ་མཛད་དེ་ནོག། པར་ལི་མེན་ནི་ཚོགས་ཐེངས་པར་ལི་མེན་ནི་ཁང་པ་སོ་མའི་ནང་འགོ་འཛུགས་སོང་སྟེ་ནོག། སྲིད་བློན་ན་རེན་དར་མོ་དིས་དང་ང་ཏང་མི་མངས་མང་ལུགས་སི་གཞུང་ངི་ཕིའ་དམིགས་བསལ་ལི་ཞག་ཅིག་ཨིན་ནོག་མོལ་ལ་མཛད་དེ་ནོག། ཁོང་ངིས་པར་ལི་མེན་ནི་ཁང་པ་སོ་མའི་ཕིའ་ང་ཏང་ཡུལ་ལི་ནང་གཞུང་སྲོལ་ལི་ནང་འགྱུར་བ་ཁྱོང་ཁན་ནི་ནང་ང་མང་ང་ཤུགས་ལེབ་ཅེས་ཨིན་ནོག་མོལ་ལ་མཛད། ये भवन और उसमें भी ये सेंट्रल हॉल हमें भावुक भी करता है और हमें हमारे कर्तव्य के लिए प्रेरित भी करता है। हम जब नए सदन में जा रहे हैं, तब इसकी गरिमा कभी भी कम नहीं होनी चाहिए। इसे सिर्फ पुरानी पार्लियामेंट कह करके छोड़ दें, ऐसा नहीं होना चाहिए। और इसलिए मेरी प्रार्थना है, इसको संविधान सदन के रूप में जाना जाए। हमारा सबसे बड़ा भाग्य है कि आज इंडियन एस्पिरेशंस उस ऊंचाई पर हैं जो शायद पिछले 1000 साल में नहीं रहे होंगे। आज नए संसद भवन में हम सब मिलकर के नए भविष्य का श्री गणेश करने जा रहे हैं। आजादी के अमृत काल का ये उषा काल है। भारत अनेक सिद्धियों के साथ नए संकल्प लेकर के नए भवन में अपना भविष्य तय करने के लिए आगे बढ़ रहा है। Women lead development के अपने संकल्प को आगे बढ़ाते हुए हमारी सरकार आज एक प्रमुख संविधान संशोधन विधेयक प्रस्तुत कर रही है। नारी शक्ति वंदन अधिनियम, इसके माध्यम से हमारा लोकतंत्र और मजबूत होगा। नए संसद भवन में आजादी की जब हम शताब्दी मनाएंगे, वो स्वर्ण शताब्दी विकसित भारत की होगी। སི་ཝ་པག་ཝ་ཌ་ཡུལ་གང་པོའི་ནང་ང་རྩིས་མཛད་དེ་ཡོད་ཁན་ནི་རིང་ལ་བི་ཇེ་པི་ལ་དྭགས་སི་ཁྲི་པ་གཞོན་པ་དང་སི་ཝ་པག་ཝ་ཌའི་ཁག་ཁུར་པ་རྡོ་རྗེ་དབང་ཕྱུག་གིས་བོད་པའི་རྒན་གསོ་ཁང་ངི་ཀ་དོན་ཐང་ཁ་ཟས་དང་ཇུས་གུན་རྒན་རྒོན་གུན་ལ་སལ་ལ་མཛད་དེ་ནོག། འི་ཏུས་ཁྲི་པ་གཞོན་པ་ཕུན་ཚོགས་དབང་ལྡན་ཤུ་ནུ་ཐུས་ས་མཛད་དེ་ནོག། བི་ཇེ་པི་ཕྱོགས་ནེ་ཡུལ་གང་པོའི་ནང་ང་སེབ་ཊེམ་བར་ཟླའི་ཚེས་ 17 ནེ་ཨོག་ཊོ་བར་ཟླའི་ཚེས་ 2 ཚུགས་པ་སི་ཝ་པག་ཝ་ཌ་རྩིས་འཇིག་དང་ཨིན་ནོག། འཛམ་གླིང་སྤྱི་ལྡན་ནི་རྩལ་ཚོགས་ཐེངས་ 14 པ་ལྡི་ལི་ནང་ང་ཚོགས་སེ་འཇིག་དང་ནོག། ཞག་གཉིས་སི་ཚོགས་ཐེངས་ནང་ང་རྩལ་ལ་ཡར་རྒྱས་བཏང་ཅེས་སི་གཞོན་ནུ་གུན་དབང་ཆ་དང་ལྡན་ཁན་ཅོ་ཅེས་དང་ཕྱི་འཇུག་ཅོ་ཅེས་སི་བརྗོད་གཞིའི་ཀ་གསུང་གྲོས་མཛད་དེ་འཇིག་དང་ནོག། ཚོགས་པའི་ནང་ང་བཟོ་གྲྭ་ཁང་དང་འབྲེལ་ཏེ་སྤུས་དག་རྒྱལ་ལ་ཅན་ནི་རྩལ་ལི་ཁོར་ཡུག་ཅིག་རྒྱ་གར་རི་ནང་ང་ཅོ་ཅེས་ལ་དམིགས་ཡུལ་བོར་ཏེ་ཡོད་དེ་ནོག། རཱ་ཇྱ་ས་བྷའི་ཁྲི་པ་གཞོན་པ་ཇག་དིབ་དྷན་ཁར་རིས་པར་ལི་མེན་ནི་ཧའུ་སི་ནང་ཚོང་ངི་ལྡན་ནི་ལབ་སྟོན་པའི་ཀ་མི་ཊི་ཚོགས་པའི་ཚོགས་གཙོ་མཛད་དེ་ནོག། ཚོགས་པའི་ནང་ང་ལོག་ས་བྷའི་ཁྲི་པ་གཞོན་པ་ཧ་རི་ཝང་ཤ། དབུས་སྐྱོང་པི་ཡུཤ་གོ་ཡལ། ཁོར་ཡུག་ནགས་ཚོགས་སི་བློན་པོ་བྷུ་པེན་དར་ཡ་དབ། ཀོང་རེས་སི་ཨེམ་པི་ཇའི་རམ་ར་མེཤ། ཏྲི་ན་མུལ་ཀོང་རེས་སི་ཨེམ་པི་དེ་རིག་ཨོ་བི་རེན་དང་གཞན་ཡང་སྲིད་དི་སྡེ་གུན་ནི་འགོ་སྐྱོང་གུན་ཐུས་ས་མཛད་དེ་ནོག། ཁལ་སའི་འཛིན་གྲྭ་ 12 པའི་རེ་ཛི་ཌེན་ཤལ་ཧོས་ཊེལ་ལི་ཕིའ་ལེ་ཧོ་དང་གུཌ་པ་ལེ་ནེཊ་ཕའུན་ཌེ་ཤན་ཧྥ་རན་སི་གཉིས་ཀའི་རོགས་ཐོབ་སྟེ་ནོག། མཛད་སྒོ་ཞིག་གྲ་སྒྲིག་མཛད་དེ་ཡོད་ཁན་ནི་ཀ་ལེ་ཧོ་དང་གུཌ་པ་ལེ་ནེཊ་ཕའུན་ཌེ་ཤན་ནི་ཕྱོགས་ནེ་རོགས་སལ་ཏེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཁལ་སའི་འཛིན་གྲྭ་ 12 པའི་ཧོས་ཊེལ་ལི་ཕིའ་ཀེ་ཝི་ 7.5 དི་ཚད་སོ་ལར་པེ་ནལ། ཁྲུ་གང་18ལ་ཆུ་ཏང་ཅེས་སི་པོ་རི་ཨིན་སུ་ལེ་ཊེཌ་ཊེང་ཚོད་མ་བད་གད་དི་ཕིའ་ཚོད་ཁང་ཚོད་མ་སག་ཅེས་སི་ཕིའ་ཚོད་བང་གུན་སལ་ཏེ་ནོག། འི་ཏུ་གླེ་རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་བསོད་ནམས་རྡོ་རྗེ་སྐུ་མགྲོན་སི་ཚུལ་ལ་ཏུས་ས་མཛད་དེ་ནོག། ཁོང་ངིས་ལེ་ཧོ་དང་གུཌ་པ་ལེ་ནེཊ་ཕའུན་ཌེ་ཤན་ཕ་རན་སི་ལ་སློབ་གྲྭའི་ཧོས་ཊེལ་ལི་ཕིའ་རོགས་སལ་ཅེས་ལ་ཐུགས་རྗེ་ཆེ་ཞུ་མཛད་དེ་ནོག། སྲིད་བློན་ན་རེན་དར་མོ་དིས་ཝཊས་ཨེབ་ཅེ་ནེལ་ལི་ཀ་ཐུས་ས་མཛད་དེ་ནོག། ཁོང་ངིས་འི་ནང་ང་མི་མང་གུན་ཐུས་ཤེས་ལ་ཅེ་ནེལ་ལིང་པོ་ཤད་ད་མཛད་དེ་ཡོད་དེ་ནོག། སྤྱི་ཚོགས་དྲ་རྒྱའི་ཀ་སྲིད་བློན་ནི་ཤད་ད་མཛད་ཁན་ནང་བཞིན་ཝཊས་ཨེབ་ཅེ་ནེལ་ལི་ཀ་འགོ་འཛུགས་མཛད་དེ་ནོག། ཡང་འི་བརྒྱུད་ལམ་དང་ཉམ་པོ་མི་མང་གུན་དང་ཉམ་པོ་ཐུས་ཅེས་སི་རེ་བ་མངོན་བཅུག་ག་མཛད་དེ་ཡོད་དེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གསན་ན་མཛད། བུ་མོ་གུན་ལ་ལོག་ས་བྷའི་དང་རྒྱལ་ཁག་གི་ཁྲིམས་བཟོ་ཚོགས་པའི་ནང་ང་གོ་གནས་སུམ་ཆ་ཧྲིལ་ཏེ་ཏང་ཅེས་སི་ཁྲིམས་འཆར་ལ་དེ་རིང་ལོག་ས་བྷའི་ནང་གསུང་གྲོས་མཛད་དེ་འཇིག་ཏང་ནོག། ཐོ་རེ་ནེ་ཕར་ལ་ལ་དྭགས་དགའ་སྟོན་རྩི་ཅེས་འགོ་འཛུགས་ཆ་ཅེས་ཨིན་ནོག། དགའ་སྟོན་སེབ་ཊེམ་བར་ཟླའི་ཚེས་24ཚུགས་པ་རྩི་ཅེས་ཨིན་ནོག། ཨའི་སྤོཊ་ཨོར་ག་ནའི་ཟེ་ཤན་ནི་ཐུས་ཏེ་ཞིག་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སི་ནང་ང་གཙོ་གཞུང་ངི་གཞོན་ནུའི་དོན་ཚན་དང་སལ་ཡངས་སི་དྲུང་ཡིག་དང་ཉམ་པོ་ཐུག་ག་མཛད་དེ་ནོག། འི་ན་དང་ཉམ་པོ་ཨ་ཀཱཤ་བཱ་ནི་ལེན་ནི་ད་གནས་ཚུལ་དོན་ཀ་ས་ད་འབྲེལ་ཆ་ས་ན་མཛད།